ଶୋଇ ପଡ଼ିଥିଲା ଗୋ। ଇ ମାମୁ ଢୁଲିଆ ଗୋ। ବଜା ବଜେଇ ଦେମୁ ଯେ ନାଚି ନି ପାରବ। ବଜା ଇହାଦେ। ମୁଇଁ ନାଚମି ନା ଗୋ। ଦେଖେଗା। ପୁଷ୍ପରାଜ ନା ଗୋ। କାଁଟା ବୋଇଲୁ? ପୁଷ୍ପରାଜ। ପୁଷ୍ପରାଜ ନି ବୋଲିବ, ପୁଷ୍ପରାଜ ଛୁଞ୍ଚେଗା ନାଇଁ। ଏ ମା ଗୋ। ହଟ୍। ଇ ଗାର୍ସା ଗୋ। ଇ ମାମୁ। ଓ। ବେଲେ କାହାକେ ଡାକମା? କାହାକେ ଡାକମା ବୋଲୁଛ? ହଏ ଗୋ। ସେ ଟେକୁକେ। ଇ ମା, ସେ ଟେକୁ ତ ଟେକି ଟୁକା କରିଥିବେ ଗୋ ମାମୁ। ନାଇଁ ଗୋ। ଆମର ଡାକ ଶୁନବେ। ସିଧା ପୁରୀ ଧାମର ଅଛନ୍। ବଡ଼ ଦେଉରେ। କେନ୍? ବାନା ଉଡ଼ଉଛନ୍। କଦମ ଗଛ ଉପରେ ଚଘିକିରି। ସତେ? ବେଲେ ସେ ବଡ଼ ପର୍ବତ ଟେକୁକେ ଡାକ ଦେ, ଆମର ଡାକ ଶୁନବେ। ସିଓର ଶୁନବେ। ବେଲେ ଡାକମା। ହଁ, ଦେଖ। କେନ୍ତା କରି ଡାକମା? ହଁ, ଦେଖ, ବସି ବସି ନ। ହୁଏ ଗୋ। ଯାହାର ନାଇଁ ହେରୁ ଗେରୁ ତାର ସୁଖେ ନିଦ୍ରା ପଡ଼ିବ ହେଲା। ମାମୁ ଢୁଲିଆ ଗୋ, ଆର୍ ଭାବକୁ ନିକଟ ଭାବକୁ ଦୂର, ଆର୍ ଭାବିଲା ଲୋକକୁ ଯାଇ ନ ପଚାର ଯେ ମଥୁରା କେତେ ଦୂର। ନା ଗୋ, ତମକୁ ଝନେ ପଚରାଉଥିଲେ ଗୋ। କି ଗୋ? ଇ ଗାଁର ଗନ୍ତିଆ ଘରେ ପଚରାଉଥିଲେ। ନି ପଚରାବେ, ତାକର ମୋର ଭାବ ଅଛେ ଯେ। ମାଲ ହେନ୍ତା କେନି ଗୋ ତମେ? ମାମୁ ଗୋ, ଯଦି ଭଗବାନକେ ପାଇବାରକେ ହେଲେ ଗୋ ମାମୁ, ଭାବ ଭକ୍ତି ଦରକାର। ମାମୁ ଢୁଲିଆ ଗୋ, ଇ ଭାବରେ ଭକ୍ତି ନାଇଁ ଯାହାର, ସେ କାହୁଁ ପାଇବ ମୋର ବୟର ବଏଲା। ଗନ୍ତିଆ ହେ ଦେଖ ବସିଛ। ମାମୁ ଢୁଲିଆ ଗୋ, ବେଲେ କେନ୍ତା କରି ଡାକମା ଭଗବାନକେ? ଟିକେ କଲ୍ କେ ଇଏ ବୁଆ। ସତେ, କଲ୍ କରି ବଏଲା କେ କଲ୍ କରି ପରି ଆଉଛନ୍। ଭଲ ଥ, ଗର୍ଭବତୀ ଥ। ଏ ଗାର୍ସ। ମାମୁ ଗୋ, ସେ ଆଜ୍ଞା ଘରେ 100 ଟଙ୍କା ଗୁଟେ ମନ ମୁଗ୍ଧ ହେଇ କରି ଦେଇଛନ୍। କେନ୍ତା କରି ଦେବେ, ଜିନିଷ୍ ଦେଖ, ଯିଏ ବି ଦେବା ନା ହୋ। ବେଲେ ସେ ଆଜ୍ଞା ଘର କହି ମା ସୁରେଶ୍ୱରୀ, ମାହେଶ୍ୱରୀ, ମା ଆଦି ମାତା ଆଦି ଶକ୍ତି ମହାମାୟୀ। ହଁ। ମା ଦଶଭୁଜା ଦୁର୍ଗା ଗ୍ରାମର ଦେବାଦେବୀ ରାଧା କୃଷ୍ଣ ସଦା ସର୍ବଦା ପରତ କରି ଢାକି ଗୋ ରଖିଥାଉନ୍। ବୋଲ ଆନନ୍ଦେ ଏକ ବାର। ହରି ବୋଲ। बोल भाई प्रेम से। राधे श्याम। बोल भाई प्रेम से। राधे श्याम। ବେଲେ ଡାକ ଡାମା। ଡାକ। ଏ ଗାଡ଼ସୁଆ, ମତେ ଲାଇନ୍ ନା ମାର୍ ନାଇଁ ଦେ। ହଁ। ଯେତେ ପଇସା ସବକରର ତାର କାଟି ଦେମି। ଏ ମା, ଗାଡ଼ସୁଆ ପଛେ ନି ବୋଲ, ଢିପେ ଶୁଆ ବୋଲବୁ ବୋଲେ, ହଁ। ମାମୁ ଗୋ, I am Dutee. କାଁ ହେବା? ତୋର ପେଟେ ଦେବୁ ମୁତି। ମାମୁ ଢୁଲିଆ। ବଂଶୀ ବାଲା। ମୋହନ ପ୍ୟାରେ। ଛାଡ଼ି ଦେ। ବଂଶୀ ବାଲା। ମୋହନ ପ୍ୟାରେ, ଇ ମୋର କାହ୍ନୁର ସାଙ୍ଗେ ମୋର ମୁଲାକାତ କରେଇ ଦେ, ଇ ମୋର ଧନର ସାଙ୍ଗେ ମୋର ମୁଲାକାତ କରେଇ ଦେ। ମାମୁ ଗୋ, ଯଦି ମୋର କାହ୍ନୁ ଶୁନବେ, ହଁ। ବେଲେ ମତେ ଭେଟ ପକେଇ ଦେବେ। ତମର କାହ୍ନୁ ହେ ଦେଖ, ହେନ ଅଛନ୍। କାଁ କରୁଛନ୍? ଇ ସିଟର ସୁରା ପିନ୍ଧି କରି ଅଛନ୍। କଲିଆ କାହ୍ନୁ ପରେ ଗୋ। ସତେ କାଁ? ଇ କେତେ ଦୂରେ ସେ ଇ ରହି ଯାଇଛେ। ମୋର କଥାକେ ନାଇଁ ଭାବୁଛେ। ଜର ହେଇଯାଇଛେ, ଭାବି ନି ପାରୁଛେ। ଭଗବାନ ଜାନିଛେ, ଆରେ ମୁଇଁ କେନ୍ତା ଅଛେ। ବାଧ୍ୟ ତାର 8-10 ଦିନ ହେଲାନ। ଇ କେନ୍ତା ରହୁଛେ, କେନ୍ତା ଜିଉଛେ। ଶୀତ ମାସେ ପଦା ପଲେଇ ଗଲା ରେ ମା। ହେ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ଇ ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। ଇ ମୋର କାହ୍ନୁ ସାଙ୍ଗେ ମୋର ମୁଲା, ଚୁପ୍, ଚୁପ୍, ଆଗ ମୁଜ୍। ଗାଡ଼ସୁଆ, ମୁଲାକାତ କରେଇ ଦେ। ବଜା ନି ଘରବାର ତାଲି ଲାଇନ ମାରୁଛି। ବଂଶୀ ବାଲେ ମୋହନ ପ୍ୟାରେ, ବଂଶୀ ବାଲେ ମୋହନ ପ୍ୟାରେ, ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ, ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ ମୋହନ ପ୍ୟାରେ, ମୋର ଧନର ସାଙ୍ଗେ ମୋର ମୁଲାକାତ କରେଇ ଦେ। ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। କେତେ ଦୂରେ ସେ ମାମୁଁ ଗୋ, ଇ ମାମୁଁ। ଏ ଭାଞ୍ଜି। ଇ ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। ବଂଶୀ ବାଲା କହ୍ନେୟା ମୋରେ, ବଂଶୀ ବାଲା କହ୍ନେୟା ମୋରେ। ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। ମୋର କାହ୍ନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। ମୋର ଧନ ସାଙ୍ଗେ ମୋର ମୁଲାକାତ କରେଇ ଦେ। କେତେ ଦୂରେ ରହି ଯାଇଛେ, ମୋର କଥା ନାଇଁ ଭାବୁଛେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେ, କେନ୍ତା ଜିଉଛେ, କେନ୍ତା ରହୁଛେ। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ଇ ମାମୁଁ, ଇ ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାହ୍ନୁ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ ରଜା ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଗଡ଼ ସ୍ୱାମୀ ଲାଖଉ। କାଁ ବୋଲଛ? କାଁ କରି ହେନ୍ତା ହଉଛୁ? ମତେ ମେଲା ଜାଗା ଦେଖିଲେ ବେଶୀ ଭଲ ଲାଗ୍ସି ମତେ ନା। ସତେ କେଁ? ଯେ ମାମୁଁ ଗୋ, ମୋର୍ କାନୁ ଶୁନଲେ? ତମର କାନୁ ହେ ଦେ ମଝିରେ ଅଛନ୍। କେ? ହେ ଦେଖ ନା। କାଇଁ ଯେ? ତୁଇ ପଟ। ଏ ଗଡ଼ ସ୍ୱାମୀ ଲାଖଉ। ଜୁଜୁଡ଼ା କାନୁ ଦିସନ୍ କାଁ? ଶୁଇ ପଡ଼ିଥିଲେ, ଇନ୍ତଜାରରେ ଥିଲେ, କେତେବେଲେ ମାଲ ଆସବେ କା ଦେଖମୁ ଭାବୁଥିଲେ। ଏ ମାଁ ଗୋ, ଗଡ଼ ସାରି ତ କଥା ଶିଖିଛେ। ସବେ ମାଲ ବୋଲଛନ୍। ସବେ ମାଲ ବୋଲୁଛନ୍, କାଁ ହେନ୍ତା ଦିଶୁଛ କି ନି ଗୋ? କିଏ ବି ବାହାର ନି ବଲବା। ବିଦ୍ୟାର ଯାକ ବିନା ଖଲିତେ ଭାତ ଖାଇଦେମୁ ବୋଲୁଛନ୍। ଗୁହୁ କା ତୁଇ। ବଫେ ସିଷ୍ଟମ ମାରିଦେମୁ ବୋଲୁଛନ୍। ଏ ମାମୁଁ ଗୋ। ବେଲେ ସେ କଲିଆ କାନୁ ମଜୁର ଚୁଲିଆ ଶୁନଲେ। ହେ, ହେ। ବେଲେ କାହାକେ ଡାକ ଦେମା ଇହାଦେ? ଦେଖୁଛ ବେଲେ ଘୁର୍ରେ ଘୁର୍ରେ କେ ଦେଖୁଛନ୍ ଯେ। ମାମାକୁ ଡାକ ଦେମା। ମା ମାନେ ଆମ ଡାକ ଶୁନବେ? ମା ମାନେ ଶୁନବେ? ଚେଷ୍ଟା କର ତ। ଚେଷ୍ଟା କରି ଦେଖମା। ଶୁନବେ? ହଏ ଗୋ। ବାଧ୍ୟ ଶୁନବେ? ଅଲବତ। ଅଲବତ ଶୁନବେ? ବାଧ୍ୟ ଶୁନବେ। ଜବରଦସ୍ତି ଶୁନବେ? ନା, ପାନ୍ ରଖିଦେମି ଦିହେଁ। ଘିଚି ଘିଚି ଆନମା ଆର୍ ଶୁନାମା। ଘିଚିମି କେନ୍ତା କର? ଘିଚି ନେଲେ ମତେ ନି। ମୁଇଁ ନି ଘିଚେ କାର ଗଡ଼ ଛୁଆ। ତମେ ଘିଚ, ମୁଇଁ ଘିଚ। ମାମୁଁ ଗୋ, ଇ ମାର ଖୁତକୁଣା ହେଲେ ବାପାର ସୁନା ମୁଡ଼ା ଗୋ ମାମୁଁ। ହଏ, ହଏ, ହଏ। ଇ ମା ସିନା ସଂସାରେ ସାର। ହଁ। ଆର୍ ଯେତେ ଛୁଚା ପଖାଲ। ଛୁଚା ପଖାଲ। ହଏ ଗୋ। ଏ ମା, ହେ ପଖାଲ ବାସି ନୁରବାକେ ପଡ଼ବା ଛିନ କା। ସତେ କାଁ? ପଲେଇ ଆଲାନ ତାର ଦିନ। ତାର ଦିନ ପଲେଇ ଆଲା ବୋ। ବାସ୍। ହେଥିଲାଗି ମାମୁଁ ଢୁଲିଆ ଗୋ। ଏଇ ଦୁନିଆରେ ମା ପରି କିଏ ସାହା ହବ? ହୋ, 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 ହୋ। सुनील सेठी किधर जाएगा? ଇ ଅବୁଝା ଛୁଆର, ଇ ଅବୁଝା ମନକୁ ଇ ଥରେ ବୁଝାଇ ଦବ। ମାମୁଁ ଗୋ, ଇ ଅବୁଝା ଛୁଆର ଅବୁଝା ମନକୁ ଇ ଥରେ ବୁଝାଇ ଦବ। ମାମୁଁ ଗୋ, ମାର ଖୁତକୁଣା ହେଲା ବାପାର ସୁନା ମୁଡ଼ା। ଇ ମା ସଂସାର ପାଲୁଛେ, ମା ତାର କାନି ପନତି ଢାକି କରି ରଖିଛେ। ମା ଆମକୁ ଛିନି କରି ରଖିଛେ। ମା 10 ଦିନ 10 ମାସ ତାର ଗର୍ଭେ ଆମକୁ ଧରି କରି ଗୋ ମାମୁଁ, ତାର ଛାତି ରକତକେ କ୍ଷୀର କରି କରି ଖୁଆଉଛେ। ମୁଇଁ ନି କେଭେ ଖାଇ ଗୋ। ମାମୁଁ ଗୋ, ଇ ଅବୁଝା ଛୁଆର ଅବୁଝା ମନକୁ ଇ ଥରେ ବୁଝାଇ ଦବ। ଇ ଅବୁଝା ଛୁଆର ଅବୁଝା ମନ ବୁଝାଇ ଦବ। ଅବୁଝା ଛୁଆର ଅବୁଝା ମନକୁ ବୁଝାଇ ଦବ। ସିଏ ମିଠା କଥା କହିଦେବ, ସିଏ ବୁଝାଇ ଦବ। ସିଏ ମିଠା କଥା କହିଦେବ, ସିଏ ଶୁଆଇ ଦବ। ନିଜେ ନ ଖାଇ ସିଏ ଖୁଆଇ ଦବ। ଇ ମାମୁଁ ଗୋ, ସେ ଆଜ୍ଞା ଘରେ ଆଇ କରି ଥର ଥର କରି, ଥର ଥର କରି କେତେ ଟଙ୍କା ଦେଲେ ମୁଇଁ ନାଇଁ ଗନି। କାରେ ମାଲ ଭରୁଥିବେ। ହେଲେ ସେ ଆଜ୍ଞା ଘରକୁ ଇ ମା ସୁରେଶ୍ୱରୀ ମାହେଶ୍ୱରୀ ମା ଆଦି ମାତା ଆଦି ଶକ୍ତି ମହାମାୟୀ। ହଁ। ମା ଦଶଭୁଜା ଦୁର୍ଗା, ହଁ। ତାକର ଚରା ପଠାରେ ପୁଷ୍ପ ବୃଷ୍ଟି କରୁନ୍ ବଡ଼ ଆନନ୍ଦେ ଏକବାର। ନା ଗୋ, ଦେବାଟା ଦେଲେ ଯେ। ହଁ। କେନାର ଫେର୍ ଚରକି ଦେ ସାଙ୍ଗେ ସାଙ୍ଗେ ବୋଲିକେ। ହେଟା ଖସରିକିରି ପଳାଲେ, ଲାଜେ ହେଲେ। ଲୁକିକିରି ଅଛନ୍, ଲୁକିକିରି ଅଛନ୍। ସତେ କେଁ? ସେ ଆଜ୍ଞା ଘରର ଚରା ବାଟରେ ପୁଷ୍ପ ବୃଷ୍ଟି ହଉ ବଡ଼ ଆନନ୍ଦେ ଏକବାର। ହରି ବୋଲ। ସେ ଆଜ୍ଞା ଘରକୁ ଇ ମା ସୁରେଶ୍ୱରୀ ପଣତ କାନି ଢାଙ୍କି ରଖିଥାଉନ୍ ବଡ଼ ଆନନ୍ଦେ ଏକବାର। ହରି ବୋଲ। ଇ ଅବୁଝା ଛୁଆର ଅବୁଝା ମନ ବୁଝାଇ ଦବ। ଅବୁଝା ଛୁଆର ଅବୁଝା ମନକୁ ବୁଝାଇ ଦବ। ହେଇଗଲା। ମୁଇଁ ଆର୍ ଘାଏ ଯିବ କାଁ ବୋଲୁଥିଲି। ହାଁ? ମାମୁଁ ଗୋ। ବିଲକୁଲ ଶୁନି ପାଉ, ମୁଇଁ ହେନ୍ତା କରସି। ସତେ କାଁ? ଏ ମାମୁଁ ଢୁଲିଆ। ମା ଶୁନଲେ। ମା ଶୁନଲେ। ମା। ହଁ। କାଇଁ ଯେ ଗୋ? କେନ୍ତା ହେଲା ଯେ? ମୁହଁ ତ ମୁଲକେ କେ ଅଛନ୍। କାଁ ହେଲା ଯେ ଗୋ ମାମୁଁ? ଦେଖୁଛ, ଗାଲେ ହାତ ଦେଇକିରି ବସିଛନ୍। ବେଲେ ଇ ମାଙ୍କର କାଣା ଅସୁବିଧା ହେଲା? ଅସୁବିଧା ବୋଲେ ପାପଡ଼ ପୁପଡ଼ା ନି ଖାଇକା ଆସେ ଆଜି। ହେଥିର୍ ଲାଗି। ହଁ। ମାମୁଁ ଗୋ। ଓ! ବେଲେ ପାପଡ଼ ଖାଇବେ? ଏ ମାମୁଁ, ପାପଡ଼ ନି ଖାଇବୁ। କେନ୍ତା? ଗ୍ୟାସ୍ ହେସି ଗା। ପାପଡ଼ ଖାଇଲେ ଗ୍ୟାସ୍ ହେସି? ହଇ ଗୋ। ହଁ ଗୋ, କେନ୍ତା କଥା କହେସି? ଆମେ ଗ୍ୟାସ୍ ଫେସ୍ ଜାନି ନମା, ଆମେ ସିଧା ଛାଡ଼ି ଦେସୁ ବମ୍। ଆଇଟମ୍ ବମ୍ ନା। ମାମୁଁ ଗୋ। ଓ! ପାପଡ଼ ନି ଖାଇବୁ ଯାତ୍ରା ଦେଖି ଆଇଲେ। କେନ୍ତା? ପାପଡ଼ ଖାଇଲେ ଅସୁବିଧା ହେଇଯାଏସି ମାମୁଁ। କାଣା ଖାଇମୁ ସେ? ପାଏନ୍ କାଏଁ ଯଦି ପାଖେ ନି ଥିଲା। ହଁ। ଲାଷ୍ଟକେ ପତର ପୁତରା ବି ନି ମିଲେ ନ। କାଣା ଖାଇମୁ ସେ? ଏ ମାମୁଁ। ଓ। ତୁଇ ଗୁରଚୁପ ଖାଇବୁ। କାଁଟା? ଗୁରଚୁପ। ନାଇଁ ମା, ମତେ ଭଲ୍ ନି ଲାଗେ ଗୋ। ସତେ କାଏଁ? ବେଲେ ତୁଇ କାଣା ଖାଇବୁ ଯେ? ମୁଇଁ? ହଏ ଗୋ। ମୁଇଁ ସେଟା ଖାଏସି। ଇ ସେଟା ବେଲେ କାଣା ଗୋ ମାମୁଁ? ସେ ପୁରକେ ପୁର, ପୁର, ପୁର ହେଇକି ଯେନ୍ ଥିସି। ସତେ କାଏଁ? ସେ ଝିଲପି। ଠିକ୍ କରସୁ ବୁଆ। ମାମୁଁ ଗୋ। ଓ। ବେଲେ ମା ବାପା ଶୁନଲେ? ମା, ମତେ ଆଶା ନି। ମା ମାନେ ଶୁନିଛନ୍ ଗା, ଅର୍ଷା ତୁଇ ନାଇଁ ଦେଖି। ବାପା ମାନେ ବି ଶୁନଲେ ଗୋ। ଶୁଣ ମାନେ କେନ୍ତା ହଉ କେନ୍ତା କଥା। ବୁଆ ଇଟା ଷଣ୍ଢ। ଷଣ୍ଢ। ମା ଇଟା କେନୁର ଷଣ୍ଢ ଗୋ? ପୁରା ଷଣ୍ଢ ଭଳିଆ ସୁତର ମା, ଗାଁଡ଼ ଭଳିଆ ଛାଡ଼ଟା ମାନେ ପିଲା। ସତେ। ଇ ମାନେ। ହଁ। ହେଲେ ମାମୁଁ ଗୋ। ଆରେ ଦେଖି ଦେଖି କରି ଚୁରାଲା ମନ। କେଭରୁ ଗୋ? ଦେଖୁଛୁ ଗୋ ଅର୍ଷାକେ? ଦେଖ। ଏଁ? ଗାରସୁଆ ଦେଖୁଛୁ, ଗାରସୁଆ? ମାମୁଁ ଗୋ, ଆର୍ ଚୁରେଇ ନେଲା ମୋହର ଆଖିର ସପନ। ଇ ମାମୁଁ ଢୁଲିଆ, ହଏ ଗୋ ଦେଖି ଦେଖି କରି ଚୁରାଲା ମନ। ଆର୍ ଚୁରେଇ ନେଲା ମୋହର ଆଖିର ସପନ ରେ। ଆରେ ଦିବାନୀ ମୁଇଁ ମନ ହାରିଛେଁ। ଇ ମୋର୍ କଲା କାହ୍ନୁକେ ଦିଲ୍ ଦେଇଛେଁ। ବାଃ, କଲା କାହ୍ନୁ ସବ୍ ଦେଉଛନ୍। ହାୟ ରେ ମୋର୍ ନନ୍ଦର ବଲାକେ ଭଲ୍ ପାଉଛେଁ। ମାମୁଁ ଗୋ, ଇ ଗୋପପୁର ୱାନ୍ ପିସ୍ ହିରୋ ବେଲେ ନନ୍ଦର ବେଟା। One piece. One piece. ମେଛା ନାଇଁ କି ଖେଚା ନାଇଁ, ଓ ଯଥା ୱାନ୍ ପିସ୍। ଏ ମାମୁଁ, ହଁ। କାଣା ପିଲାମାନଙ୍କର ମେଛା ନାଇଁ ବୋଲି କରି ଆର୍ ଲାଇନ୍ ନି ମାରନ? ସତେ କାଏଁ? ଇ ମୋର୍ କଲା କାହ୍ନୁକେ ଭଲ୍ ପାଉଛେଁ। ହାୟ ରେ ମୋର୍ ନନ୍ଦର ବଲାକେ ମନ୍ ଦେଇଛି। ଦେଖି ଦେଖି କରି ଚୁରାଲା ମନ, ଚୁରେଇ ନେଲା ମୋହର ଆଖିର ସପନ। ଦେଖି ଦେଖି କରି ଚୁରାଲା ମନ, ଚୁରେଇ ନେଲା ମୋହର ଆଖିର ସପନ। ଦିବାନୀ ମୁଇଁ, ମନ ହାରିଛି। ମାମୁଁ ଗୋ, ଇସି ମୋର୍ ନନ୍ଦର ବଲାକେ ଭଲ ପାଇଛେ। ହାୟ, ମୋର୍ ନନ୍ଦର ବଲାକେ ଭଲ ପାଇଛେ। କଲା କାହ୍ନୁକେ ଦିଲ ଦେଇଛେ। ହାୟ, ମୋର୍ କଲା କାହ୍ନୁକେ ମୋହ ଦେଇଛେ। ଦେଖ, ଥୁତନା। ମୁହାଁ ଅସୁ। ଚାଲ୍, ଚାଲ୍, ମତେ ନାଇଁ ଛାଡ଼ ତୁଇ। କେନ୍ ଆଡ଼େ? ଘରକୁ। ଆସ ଯିମା। କେନ୍ ପଟ? ଇଆଡ଼େ ଅନ୍ଧାର ହେଇଛି। ନାଇଁ ବୁଆ, ଅନ୍ଧାର ପଟୁ ନାଇଁ ଯା ମୁଇଁ। ଇଆଡ଼େ ଆସ। ନାଇଁ, ମୁଇଁ ଅନ୍ଧାର ପଟୁ ନାଇଁ ଯାଏ। କାଇଁ ଯେ? କେନ୍ଟା ସେ ଗନ୍ତିଆ? ଇ ଟୁପି ପିନ୍ଧୁ ଗନ୍ତିଆ କେଁ? କେନ୍ଟା ଗୋ? ଆଜ୍ଞା, ନମସ୍କାର। ମୁଇଁ ଗନ୍ତିଆ ଘରର୍ ଘରକେ ଯିମି ଗା। ଗନ୍ତିଆ ନେମି କାରେ? ଗନ୍ତିଆ ନମ୍ବର ସେକେଣ୍ଡ ଟୁ। ଇ ଗାଡ଼ସା ବାନ୍ଧୁ। ଇଏ ମାମୁ ଗୋ। ବେଲେ ସେ କଲା କାହ୍ନୁ ନନ୍ଦର ବଲା ଶୁନବେ। ଏ ତମର ଦିଅର ଆଇଲେ ନ ଯ। ନାଇଁ ରେ ଗାଡ଼ସା 150। ହାଁ? ହେତେ ଦାଢ଼ି ଦେଉଛନ୍ ଯେ। ହେଟା ପୁଷ୍ପା ରାଜ ଛୁଞ୍ଚେ କା ନାଇଁ ବୁଲୁଛନ୍ ହେଟା। ଆର୍ ଥରେ ଗାମା। ହାଁ? ସେକେଣ୍ଡ ଗନ୍ତିଆର ଭୋଲ୍ଟେଜ ନି ପାଇବାର। ତାକର ତାରେ ଭୋଲ୍ଟେଜ ନି ଆସବାର। ମାମୁ, ଭୋଲ୍ଟେଜ କମି ଯାଇଛେ। ଷ୍ଟାବିଲାଇଜର ଦରକାର ହେଇଛେ ନା ହୋ। ସତେ କେଁ? ମାମୁ ଢୁଲିଆ। ଆର୍ ଥରେ ଯିମା ପରେ ସେ ଦାଦା ଘରେ କହିଛନ୍। କାଁଟା? ଇଟା। କେନ୍ଟା ଗୋ? ଇ ସୁନ୍ଦରୀ ଜନ। ବିଦ୍ୟାଲୟ ତମର ଗୁଡ଼ ଖାଇଦେମି ଗୋ। ସତେ କେଁ? ମାମୁ ଗୋ, ଆରେ ସୁନ୍ଦରୀ ମୁହେଁ ତୋର କୁଆଁରୀ ଲାଜ, ଆରେ ଉଡ଼ି ଗଲା ଉଡ଼ା ଜାହାଜ। ଏ ଗା, I love you never ବୋଲଛେ। ଇ I love you ବେଲେ କାଣା ରେ? ଏ ସୁନ୍ଦରୀ ଜନ ଫେନ୍ ବୋଲେ ତମେ କାଣା ହେଟା କହୁଛ ଫେନ୍? ଇ ମାମୁ, ହେଟା ଟିକେ ଦେଇଦେନି। ଓ, ଟିକେ ଚଟନି ଦେଇଦେଲ। ମୁଇଁ ଚରକିରି ଚାଟି ଦେମି ହିଆର। ମାମୁ ଗୋ, ତୁମେ କେତେ ହେଉଥିସ ସଜବାଜ, ଉଡ଼ିଗଲା ଉଡ଼ା ଜାହାଜ। ଆସ ବସ ମା। ବସ ମା ବୋଲଛୁ, ଗନ୍ତିଆ ଖରାପ ନାଇଁ ହବ ଗାଡ଼ସା। ହେତାକୁ ଲାଇନ୍ ମାରୁଛ, ଦେଖଲା ବେଲେ ଆସ ବସ ମା। ମତେ ଲାଜ ରେ ନି ମାରବ ରେ ମା, କେତେବେଲେ ମୁଇଁ ବି ଟେକି ଟୁକା ହେଇଗଲେ ଅସୁବିଧା ହେଇଯିବା। ମାମୁ ଗୋ, ବେଲେ ଆର୍ ଥରେ ଯିମା। ଆସ। ଦେ। ଦିଅ। ଆର୍ ଦେଖି ଦେଖି କରି ଚୁରାଲା ମନ। ଚୁରେଇ ସପନ। ଦେଖି ଦେଖି କରି ଚୁରାଲା ମନ, ଚୁରେଇ ନେଲା ମୋହର ଆଖି ସପନ ରେ। ଦିବାନୀ ମୁହିଁ, ଓହୋ, ମୋହ ଢାଳି। ମାମୁଁ ଗୋ, ଇ ମୋର୍ ସୁନ୍ଦରୀ ଧନକେ ଭଲ ପାଉଛେଁ। ମୋର୍ କଲା କାହ୍ନୁକେ ମୋହ ଦେଇଛେଁ। ଇ ମୋର୍ ନନ୍ଦର ବଲାକେ ଭଲ ପାଉଛେଁ। ହାୟ ରେ, ମୋର୍ ଟିକେ ପିଲାକେ ମୋହ ଦେଇଛେଁ। ବିଚରା ଲାଲ ହେନ୍ତେ ଥିବି ବଲୁଛେ। ସତେ କାଏଁ? ଯେ ମାମୁଁ ଗୋ, ମୁଇଁ ଯାଉଛେଁ ନା ଗୋ ପିଲା। ଡାକ୍, ଡାକ୍, ତୋର ବୋହୂ ଡାକ୍। କାଁ ହେଲା ଯାଉଛେଁ ଜାନଛୁ? ହଁ। ମୋର୍ ଜୁଜୁରେ ଛୁଆ ଗୋ ମାମୁଁ। କେତେଟା? ଦୁଇଟା। ପିଏଇ ଯାଉଛ କାଁ? ହଏ ଗୋ ମାମୁଁ, କାନ୍ଦୁଥିବେ। ଝୁକେ ପିଏଇ ଦେବାର ଆବ। ମୁଇଁ ପିଏଇ ଦେମି ରେ ଗାଡ଼ସା। ମୁଇଁ ପିଏଇ ପୁଆ କରି ଆଉଛେଁ। କାଇଁ? इधर आइए। ତୁଇ ମୁଇଁ ଗଲେ ମୋର୍ ଅସୁବିଧା ହେଇଯିବା। थोड़ा सा काम है। मोने काम है। ମା କା କାମ ରେ? हाँ? କିଏ ମଲା କାଁ? କିଏ? ଇ ମା କାମ ହେ ବୋଲଛୁ। ହେନ୍ତା କାମ ନାଇଁ ଆସ, ଅର୍ଜେଣ୍ଟ କାମ ଅଛି। ଇ ମା କାଁ କାମ ଗୋ ମାମୁଁ? ତମେ କାହିଁ ଯାଉଛ? ଘରକୁ। ଘରକୁ ନାଇଁ ଯିବ। କେନ୍ତା ହେଲା? ତମ ଘରକୁ ଗଲେ ମୁଁ ବାହାରକୁ ପଳେଇବି। ଇ ମାମୁଁ ଗୋ, ମୋର୍ ଛୁଆ ମାକୁ ପିଏଇ କରି ଆଇଥିଲି ଗୋ ମାମୁଁ। ଭୁକେ ହେବେ ନ। ଶୁଇଥିବେ ରେ ମା, କାକର ପଡ଼ିକି ଅଛି ତ ଶୁଇଥିବେ ଛୁଆମାନେ। ବେଲେ ମାମୁଁ ଗୋ, ତୁମେ ଯଦି ଯାଇକରି ହଁ। ଟିକେ ପିଏଇ ପୁଆ ଦେତ ବେଲେ ନି ହେତା? ପିଆମି? ମି ପିଆମି ଗୋ। ମାମୁଁ ମା। ରହ ତ। ପିଆମି ଯେ। ହଏ ଗୋ। ହେ ଡବାର ଭଲ୍ ଲାଗାନି ଯେ। ଡବା ଥି ଭରବ? ହଁ। ମୋର୍ ଛୁଆ ମାନେ ଡବା ଗୁରସ୍ नहीं पीता है। କେନ୍ତା? ଇ ମା ଗନ୍ତିଆ कहीं आता है ଇଟା। ହେଟା ତମକେ ନେଇ ଆଉଛନ୍। ଉଠୁଛେ, ପଡୁଛେ, ଚାପି। ଏ ଗାଡ଼ସା। ଚାପ, ଚାପ। ଉଠୁ। ହେନକେ जाएगा। ନିଅ ଆଜ୍ଞା, ତମର ମାଲକେ ତମେ ନିଅ, ଆମେ ଆନି ଦେଇଛୁ, ହେଲା। ଯେତେ ନି ବୋଲେ ଗନ୍ତିଆ ପରେ ଆଜ୍ଞା। I love you ବର। ମାମା, I love ଗଡ଼ସା। ଘରେ କହିଲେ ଅସୁବିଧା ଅଛି କା? ଆଗୋ ଗନ୍ତିଆ, ଆଗୋ I love you। ମାମୁଁ ଗୋ, ସେ ଗନ୍ତିଆ ଆଜ୍ଞା ଘରକୁ, ହଁ। ଇ ମା ଦଶଭୁଜା ଦୁର୍ଗା ମା, ହଁ। ସମଲେଶ୍ୱରୀ ମା, ଦକ୍ଷିଣକାଳୀ, ରାଧାକୃଷ୍ଣ, ଗ୍ରାମର ଦେବାଦେବୀ, ଇ 33 କୋଟି ଦେବାଦେବୀ ତାକର ପରତ କରି ଢାକି କରି ରଖିଥାଉନ୍। ବୋଲ ଆନନ୍ଦେ ଏକବାର। ହରି ବୋଲ। ମାମୁଁ ଗୋ, ସେ ଆଜ୍ଞା ଘରର ବାଟେ ଚଲା ବାଟରେ ପୁଷ୍ପ ବୃଷ୍ଟି ହଉ। ବୋଲ ଆନନ୍ଦେ ଏକବାର। ହରି ବୋଲ। ସେ ଆଜ୍ଞା ଘରକୁ ଇ ମା ସୁରେଶ୍ୱରୀ ପରତ କରି ଢାକି କରି ରଖିଥାଉନ୍। ବୋଲ ଆନନ୍ଦେ ଏକବାର। ହରି ବୋଲ। ଆର୍ ସେ ଭାଇମାନେ ବି କିଛି କିଛି ପଇସା ଉପହାର ଦେଇଛନ୍। ସେ ଭାଇମାନଙ୍କୁ ବି ଦଶଭୁଜା ଦୁର୍ଗା, ମା ସୁରେଶ୍ୱରୀ, ମା ଆଦି ମାତା ତାକର ପରତ କରି ଢାକି କରି ରଖିଥାଉନ୍। ବୋଲ ଆନନ୍ଦେ ଏକବାର। ହରି ବୋଲ। ହେଥିଲାଗି ମାମୁଁ ଗୋ, କାଁ ବୋଲୁଛେ? କାଁ ବୋଲୁଛେ? ଆରେ ହେ ଭଗବାନ। ହେ ଭଗବାନ। ହାୟ ରେ ଭଗବାନ। ହେ ଭଗବାନ। ଆର୍ ପଇସା ବାଲା ମୁନୁଷ ଗୁଟେ ଦିଅ ଭଗବାନ। ପଇସା ବାଲା ମାଝି ଗୁଟେ ଦିଅ ଭଗବାନ। ଇ ଅସୁରକେ କିଏ ବିହା ହେବା ରେ ମା? ଏ, ବିହା ନାଇଁ ହେଲେ କାଁ ମୋହନି ଲଗେଇ ଉଡ଼ି ଦେମି ଧରିକି। ଏ ମାମୁଁ, ଇଟା କଲି ଯୁଗ, ମୋହନି ନାଇଁ ଲଗାବ, ଚପଲ ଛିଡ଼ା ତେଲ ଦଉଛନ୍। କିଏ ଜାନବା ଯେ, ନା? ଆଗୋ ମାମୁଁ। ଏ ମା, ଗୁପଚୁପ ଖାଇବ ନା, ଗୁପଚୁପରେ ଭରି ଦେମି। ଶୁନି ତ, ଇ ଗାଁର ସଟା ବଦଲେ କିଏ ଶୁନ ତ, ତମ ନାରୀ ଜାତି କାଣା ଜାନଛ? କାଣା, କାଣା? ଗୁପଚୁପ ପରେ ଆଗ। ଆର୍ ତୁମେ କେନ୍ତା ମଦ ବଏଲେ କୁଦି ଯାଏସ ରେ, ଗର୍ଜା ବଇସ୍ୟା? ଏ, ମଦ ପିଇଲେ ମାହି ମା ଡରିକି ଭାତ ଗଧା ଦେସନ୍। ମାମୁଁ ଗୋ, ଆରେ ଏ ହେ ଭଗବାନ। ହଁ। ହାୟ ରେ ଭଗବାନ। ଆରେ ଘଇତା ଗୁଟେ ଦିଅ ଭଗବାନ। ଗୁଟେ କାମ କର। ହେଁ? ପଇସା ବାଲା ବୋଲେ ଗଅଁତିଆ ଘରେ ନ ହରା, ଗଅଁତିଆ ଯେହେତୁ। ଏ ମାମୁ, ପଇସା ବାଲା ଘଇତା ଗୁଟେ ବୋଲେ ମୁଇଁ ଇଆଡ଼େ ଅଛେଁ ବୋଲଛଁ। ଏଟା ସାମାନ ଦେଖିକିରି ହେନ୍ତା ବୋଲଛନ୍। ସତେ କାଁ? ପଇସା ବାଲା ବୋଲେ ଗଅଁତିଆ ଘରେ ନ। ସତେ କାଁ? ଆରେ ଏ ହେ ଭଗବାନ, ହାୟ ରେ ଭଗବାନ, ଆର୍ ପଇସା ବାଲା ଗଅଁତିଆ ଗୁଟେ ଦିଅ ଭଗବାନ। ଦେବେ ନାଇଁ କାଁ? ଦେବେ। ଦେବେ ଯେ ରାତି ଡ୍ୟୁଟି କରସନ୍ ପରେ। ସତେ କାଁ? ମାମୁ ଗୋ, ଆରେ ଏ ଭଗବାନ, ହାୟ ରେ ଭଗବାନ, ପଇସା ବାଲା ଘଇତା ଗୁଟେ ଦିଅ ଭଗବାନ। ଏ ଭଗବାନ, ହାୟ ରେ ଭଗବାନ, ପଇସା ବାଲା ମୁନୁଷ ଗୁଟେ ଦିଅ ଭଗବାନ। ଆରେ ଆମ୍ ଗଛେ ତୁଇ ଜାମ୍ ଫଲ ଆସୁ, ଜାମ୍ ଗଛେ ତୁଇ ଆମ୍। ଆରେ ଆମ୍ ଗଛେ ତୁଇ ଜାମ୍ ଫଲ ଆସୁ, ଜାମ୍ ଗଛେ ତୁଇ ଆମ୍। ଆମ୍ ଗଛେ ତୁଇ ଜାମ୍ ଫଲ ଆସୁ, ଜାମ୍ ଗଛେ ତୁଇ ଆମ୍। ଏ ଭଗବାନ, ହାୟ ରେ ଭଗବାନ, ପଇସା ବାଲା ମୁନୁଷ ଗୁଟେ ଦିଅ ଭଗବାନ। ଏ ଭଗବାନ, ହାୟ ରେ ଭଗବାନ, ପଇସା ବାଲା। ଇଟା ଦେମି। I love you କରବ ବୁଆ, କିଏ ଦେବା? ହଁ? କାଣା ଦେବେ? ଇଟା ଦେଲେ କି? କାଁ କରବ? ଶାସ୍ତ୍ର। କାଁ ଉପରେ? ବୁଆ। ସାତ ଉପରେ ଯାଉଛନ୍, ସାଢ଼େ ଗଲାନ ଆରୁ। ସାତ ଯାଉଛନ୍ ଫେନ୍। ହଁ, ଆଜ୍ଞା, ଆମକୁ ତ ଯେ ଡାକିଛନ୍ ସେମାନେ ସମ୍ବଲପୁରୀ ଗ ବୋଲଛନ୍। ତୁମେ ଡାକିଛ କାଁ? ଯେ ପଇସା ଦେବା ତାର କଥା ମାନମୁ। ମାମୁ ଗୋ, ଆରେ ଆମ୍ ଗଛେ ଥି ଜାମ୍ ଫଲ ଆସୁ, ଜାମ୍ ଗଛେ ଥି ଆମ୍। ଆମ୍ ଗଛେ ଥି ଜାମ୍ ଫଲ ଆସୁ, ଜାମ୍ ଗଛେ ଥି ଆମ୍। ଆମ୍ ଗଛେ ଥି ଜାମ୍ ଫଲ ଆସୁ, ଜାମ୍ ଗଛେ ଥି ଆମ୍। ଆରେ ଭଗବାନ, ହାୟ ରେ ଭଗବାନ, ପଇସା ବାଲା ମୁନୁଷ ଗୁଟେ ଦିଅ ଭଗବାନ। ଏ ଭଗବାନ, ହାୟ ରେ ଭଗବାନ, ପଇସା ବାଲା ଘଇତା ଗୁଟେ ଦିଅ ଭଗବାନ। ଏ ଭଗବାନ, ହାୟ ରେ ଭଗବାନ, ପଇସା ବାଲା, ଇ ପଇସା ବାଲା, ଇ ପଇସା ବାଲା ଘଇତା ଗୁଟେ ଦିଅ ଭଗବାନ। ଇ ମାମୁ ଗୋ, ତୁଇ ନେଇ ଛାଡ଼ବୁ? ନେଇ ଛାଡ଼ବାଟା ନେଇ ଛାଡ଼ମି ମା। ହଇ ଗୋ। ହେଲା ଗୁଟେ କଥା। କାଣା ଗୋ ମାମୁ? ତମର ଆଡ୍ରେସ ଟିକେ ଦିଅ। ଇ ମାମୁ ଗୋ, ହଁ। ମୋର ଆଡ୍ରେସ ଶୁନବ? ହଏ। ଆର୍ ମୋର୍ ନାଁ ହଉଛେ ପଞ୍ଚମୀ ନନ୍ଦ ଗୋ ମାମୁ, ମାଲପଡ଼ାନେ ମୋର୍ ଘର୍। ଆଜ୍ଞା ଘରେ ଆସଲେ। ମୋର୍ ନାଁ ହଉଛେ ପଞ୍ଚମୀ ନନ୍ଦ ଗୋ ମାମୁ, ମାଲପଡ଼ାନେ ଘର୍। ମୋର୍ ଜିଲ୍ଲା ବୌଦ୍ଧ ଗୋ ମାମୁ। ଆର୍ ମୋର୍ ଥାନା ହଉଛେ କଣ୍ଟାମାଲ। ଆଜ୍ଞା। ହେ, ହେ, ହେ। ବୁଆ। ହେ, ହେ, ହେନା ସବୁ କଥା ଅଛେ କାଏଁ? ଇ ମାମୁ। ହେ, ହେ, ହେନା ଅଛେ କଥାବାର୍ତ୍ତା। ଅମିତାଭ ବଚ୍ଚନ ପରେ ହେଟା ଗୋ। ସତି। ମାମୁ ଗୋ, ଆର୍ ମାଲପଡ଼ାନେ ମୋର୍ ଘର୍, ମୋର୍ ଜିଲ୍ଲା ବୌଦ୍ଧ ଗୋ ମାମୁ, ମୋର୍ ଥାନା ହଉଛେ କଣ୍ଟାମାଲ, ହଁ। ମୋର୍ ସେଣ୍ଟର ହଉଛେ ସୋନପୁର, ଆମର୍ ମ୍ୟାନେଜର ହଉଛନ୍ ଦିଲୀପ କୁମ୍ଭାର ଗୋ ମାମୁ, ହଁ। ଆର୍ ଆମର୍ ଦଣ୍ଡପାର୍ଟି ନାଁ ହଉଛେ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟ। ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟ। ମାମୁ ଗୋ, ଆର୍ ଗୁଟେ ନାଁ ଗୋ ମାମୁ, ତୁମର ମନ ଧ୍ୟାନ ଦେଇକରି ଶୁନ। ହେ, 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 ନା ଟିକେ ପରେ କହ। ଆଗୋ ସେ ସତ୍ୟ ଯୁଗେ ଯେତେବେଲେ ସାଗରକେ ମନ୍ଥନ କରିଥିଲେ, ହଁ। ସେତେବେଲେ ମୁଇଁ ଜନ୍ମ ହେଇଥିଲି ସେଇ ସାଗର ଜଳ ଭିତରୁ ମାମୁ ଗୋ। ଆର୍ ମୋର୍ ନାଁ ହଉଛେ ଦୁତି। ହଁ। ଆର୍ ତୁମର ଧୁତି ଦେବ ମୁତି। ମୋର୍ ଧୁତି ଦି? ହଇ ଗୋ। ମୁତି ଦେଲେ ତମେ କାହିଁ ଲାଗି ଅଛ? ମାମୁ ଗୋ, ଇ ସୁରେଶ ଗନ୍ଧର୍ବ ମୋର୍ ପିତାମହ, ମୋର୍ ସୌଭାଗ୍ୟବତୀ। ହଁ। ଆର୍ ବସୁ ବିଦ୍ୟାଧର ବର, ହଁ। ଉଦ୍ଧବ କଲ୍ଲକାର ମୋର୍ ବେନି କୁମର ମାମୁ ଗୋ। ଆର୍ ଗୋପପୁରେ ମୋର୍ ଘର, ଇହାଦେ ନେଇ ଛାଡ଼ବ ଖଣେ ଦୂର। ନେଇ ଛାଡ଼ବାଟା ନେଇ ଛାଡ଼ମି। ହଁ। ହେଲେ କଥାର ମତେ ଭୁରତେଇ ଦେଲ। ହଇ ଗୋ। ଗୁଟା ଗୁଟା କରି କହ। ସତେ ଗାଁ? ମାମୁ ଗୋ। ବେଲେ ଗୁଟା ଗୁଟା କରି କହିଦେମି ଯେ ଶୁନବ। ଏ ମାମୁ, ଆରେ କହିଦେମି ମାମୁ ନାଁଟା ମୋର। କଲେ, କଲେ, କହ ମାମୁ। ଆର୍ କେତେ ହେଉଥିସ ତୁମେ ହରବରା। କାଁ କରବ, ହରବରିଆଟା ଯାଇ ପାର ତାହି ବୁଡ଼ି ବୁଡ଼ି ହେଇଯାଉଛେ। ହେନ୍ତା ଗାଁ? ମାମୁ ଗୋ, ଇ ପଞ୍ଚମୀ ନନ୍ଦ ବୋଲି ନାଁଟା ମୋର। ଇ ଟିକେ ନେଇ ଛାଡ଼ ଖଣେ ଦୂର। ଅଲେଖା। ସକାଲ ପାଇଲେ ଡୋଲେ ଦାଁତ କାନକେ ଖିଚଡ଼େଇ ଦିଅ। ବଫେ ସିଷ୍ଟମ ହେବ ଆଜି। ମାମୁ ଗୋ, ଇ ଟିକେ ନେଇ ଛାଡ଼ି ଦେଲେ ମାମୁ ଗୋ। ହଁ। ଇ ତମକୁ ପିଆମି ଦେଶୀ ମହୁଲ। ନମସ୍କାର। ହେଟା ବୋଲେ ଛାଡ଼ି ଦେନି ନା ମୁଇଁ। ସତେ କେଁ? ଖାଲି ଗୁଟେ ଜିନିଷ ପିଉଛେଁ। କାଣା ଗୋ?